ܝܡܨܝܬܘܢ ܩܪܝܬܘܢ ܠܗ؟ ܝܠܐ. ܚܠܒܐ، ܥܠܒܐ، ܘܘܐ، ܫܘܐܐ، ܫܒܪܐ، ܕܘܫܐ، ܩܒܐ، ܩܒܐ، ܚܒܪܐ، ܕܘܟܐ، ܢܩܒܐ، ܓܒܪܐ، ܫܘܒܚܐ. ܚܕ ܐܚܪܬܐ. ܚܠܒܐ، ܥܠܒܐ، ܘܘܐ، ܫܘܐܐ، ܫܒܪܐ، ܕܘܫܐ، ܩܒܐ، ܓܒܪܐ، ܕܘܟܐ، ܢܩܒܐ، ܓܒܪܐ، ܫܘܒܚܐ. ܘܘ، ܙܝܢ، ܕܠܬ، ܬܐ. ܚܐ، ܚܐ، ܚܐ. ܚܐ، ܦܐ، ܬܐ، ܓܐ، ܟܐ، ܓܐ. ܒܣܡܐ ܓܢܘܟܘܢ. ܒܣܡܐ ܓܢܘܟܘܢ، ܐܢܐ ܐܕܘܐ ܙܚܡܬ ܗܘܝ، ܐܢܐ ܪܘܟܟܐ ܝܠܗ ܝܘܡܐ ܓܠܝܢܐ، ܝܠܦܝ ܠܗ. ܩܡ ܝܠܦܝܬܘܢ؟ ܐܢܐ ܬܪܝ ܝܘܡܢ̈ܐ ܕܝܢ ܡܪܐ ܠܗ، ܝܘܡܐ ܕ، ܐܢܐ ܬܪܝ ܝܘܡܢ̈ܐ، ܝܘܡܐ ܕܚܡܫܐ.